Guys, good morning. ଆପଣମାନେ କେମିତି ଅଛନ୍ତି? ମୁଁ ତ ବହୁତ ଭଲ ଅଛି। ସକାଳୁ ସକାଳୁ ମିନି ବ୍ଲଗ୍ ଷ୍ଟାର୍ଟ କରୁଛି ମୁଁ ଆଜି। ଆଜି ଏବେ ମୁଁ ରୋଷେଇ କରିବି, ତମମାନଙ୍କୁ ଦେଖାଉଛି। ଚଲ, ମୁଁ ତେଲ ପକାଉଛି, ଦେଖିପାରୁଥିବେ ତେଲ ଗୁଡ଼ା କେମିତି ଜାମ୍ ହେଇଯାଇଛି ଦେଖ। ଥଣ୍ଡା ଦିନରେ ଏଇଭଳିଆ ହିଁ। ଦେଖିପାରୁଥିବେ, ଏଇଗୁଡ଼ା ମୁଁ ପକେଇଦେଲି ଏବେ। ମୁଁ ତ ରୋଷେଇ କରି ଜାଣିନି, ହେଲେ ବି ରୋଷେଇ କରିଦଉଛି ବିଜୟ ପାଇଁ ଆଉ। ଆଉ ସେ ଏମିତି ବି କେବେ ରୋଷେଇ କରେ ନାହିଁ। ଆଉ ଆଜି ମୋର ମା, କାଲି ମୋର ମା ପଳେଇ ନାଇଁ ବୋଲେ ହେଥିପାଇଁ ଆଜି ସେ ରୋଷେଇ କରୁଛେ, ନହେଲେ ସେ କେବେ କରବାର ବାଲା ଲୋକ ନାଇଁ। ଖାଲି ଶୋଇଥିବା, ମୋବାଇଲ ଚଲେଇଥିବା। ଦେଖୁଛ, ଜଳେଇ ଦେଲାନି। ଜଳି ନାଇଁ କୋଉଠି, ଲାଲ ହବ ନାଇଁ। ଲାଲ ହବ ନାଇଁ। ସେଇଦିନ ଥରେ ବନେଇଥିଲା ଭଜା, ତୁମକେ ଦେଖେଇଥିଲି ଭିଡିଓରେ, କେମିତି ଜଳେଇଥିଲା। ଆଳୁ ଭଜାଟା ବନେଇଥିଲା ଯେ ପୁରା ରଙ୍ଗ କରିଦେଇଥିଲା। ଆଉ ଆଜି ବନଉଛି ଯେ କେଜାଣି। ଏଇଟା କି ସବଜିଟା ହେ? ବାଇଗଣ ଆଳୁ କଷା। ଦେଖିପାରୁଥିବେ, କଷା କରୁଛି କି ଆଉ କି କରୁଛି ଯେ କେଜାଣି। କଷା ରୂପେ ତାର ସେ ହାଟୁଆ ଝୁଲ କରିଦେବ। ଆପଣମାନଙ୍କୁ କେମିତି ଲାଗିଲା ଛୋଟିଆ ମିନି ବ୍ଲଗ୍ କହିବେ। ମୁଁ ଏବେ ରୋଷେଇ କରୁଛି, ତମମାନଙ୍କୁ ଦେଖେଇବି, ରୁହ। କରୁଥିବେ, ମୁଁ ଏବେ ପକେଇଦେଲି ପରିବା ଗୁଡ଼ା। ଏବେ ମୁଁ ଟିକେ ଲୁଣ ପକେଇଦେବି। ଦେଖନ୍ତୁ। ମୁଁ ରୋଷେଇ କରେ, ହେଲେ ବହୁତ କମ୍ ରୋଷେଇ କରେ, ସେଥିପାଇଁ ମୁଁ ଜାଣେନି ଏତେ ଭଲସେ ରୋଷେଇ କରିବା ପାଇଁ। ମା ଏନି ଟାଇମ୍ ରୋଷେଇ କରନ୍ତି ନା, ସେଥିପାଇଁ ମୁଁ ଭଲସେ ଜାଣିନି ରୋଷେଇ କରିବା ପାଇଁ। ନିଆଁଟା ବି ଜଳୁନି। ଏବେ ମୁଁ ହଳଦୀ ପକେଇଦେଲି। ଟିକେ ଘାଣ୍ଟି ଦେବା। ଦେଖିପାରୁଥିବେ, ଏଇଟା ଟେଷ୍ଟ ଦେବା ପାଇଁ ଚିକେନ ମସଲା ଟିକେ ପକେଇଦେବା। ଚଲ। ସବଜିରେ ବି ଚିକେନ ମସଲା? ଆରେ, ଟିକେ ଟେଷ୍ଟ ଆସିବ ନା, ଚିକେନ ଚିକେନ। କହିବେ ଆଉ ସୁଭଦ୍ରା ଚିକେନ ବନେଇକି ଆଣିଛି ନା କିସ କହିବେ। ଆଳୁ ଗୋଟେ ଗଳିଗଲା ସେପଟେ। ଏବେ ୟାକୁ ସିଝିବା ପାଇଁ ଦେବା। ଦେଖିପାରୁଥିବେ, ଟିକେ ଟିକେ ସିଝିଗଲାଣି। ଏବେ ଟିକେ ପକେଇଦେବା ବିଲାତି ଗୁଡ଼ା। ତାକୁ ଘାଣ୍ଟି ଦେବା। ଆଉ ଟିକେ ସିଝି ଆସିଲେ ଟିକେ ପାଣି ଦେଇଦେବା। ଢାଙ୍କୁଣୀଟା ଟିକେ ଲଗେଇଦେବା। ଦେଖିପାରୁଥିବେ, ଏବେ ଟିକେ ଟିକେ ସିଝିଗଲାଣି। ଏବେ ପାଣି ଟିକେ ଢାଳିଦେବା। ୟାକୁ ଆଉ ଟିକେ ସିଝେଇ ଦେବା। ଏବେ ଦେଖିବା ସିଝିଗଲା ନା ନାଇଁ ସବଜି ଗୁଡ଼ା। ଏଇ ତ ଆମର ହେଇଗଲା ସବଜି ଗୁଡ଼ା, ଦେଖିଦେବା। ହେଇଗଲାଣି। ଏବେ ତାକୁ ଓହ୍ଲେଇ ଦେବା। ବିଜେକୁ ଟେଷ୍ଟ ଆସିବ ନା ନାହିଁ ମୁଁ ତ ଜାଣିନି। ଆପଣମାନଙ୍କୁ ଛୋଟିଆ ମିନି ବ୍ଲଗ୍ କେମିତି ଲାଗିଲା କହିବେ, କମେଣ୍ଟ କରିବେ, ସେୟାର କରିବେ, ସବସ୍କ୍ରାଇବ୍ କରିଦେବେ ଆପଣ। Bye bye.